ຮັລໂຫຼ ເປັນຈັ່ງໃດຈ້າ? ເລກອອກແລ້ວມັນຄືຊົງມິດໆແທ້ຈ້າ? ຄືບໍ່ໂອນເງິນມາໃຫ້? ລໍໃຊ້ເງິນຢູ່ເດ້ນີ້. ຮະ? ໂອນໃຫ້ 5,000? ອ້າວ ມັນຊິມາ 5,000 ໄດ້ຈັ່ງໃດ? ຂ້ອຍຖືກ 10,000 ຊິມາໂອນໃຫ້ຂ້ອຍ 5,000 ໄດ້ຈັ່ງໃດ? ຈ່າຍເຄິ່ງດຽວ. ອ້າວ ເຈົ້າຄືເວົ້າແບບນີ້? ຕອນຂ້ອຍຊື້ທີແລກ ເຈົ້າເປັນຫຍັງຄືບໍ່ບອກຂ້ອຍວ່າເລກໂຕນີ້ນະ ຈ່າຍເຄິ່ງດຽວ? ຂ້ອຍຊື້ໝົດຕັ້ງ 120 ພຸ້ນເດ ບໍ່ແມ່ນຊື້ໝົດໜ້ອຍໆເດ້. ເຈົ້າຊິມາຈ່າຍຂ້ອຍເຄິ່ງດຽວບໍ່ໄດ້. ເຈົ້າຢ່າມາໝາກ ເຈົ້າຢ່າມາໝາກກັບຂ້ອຍ. ແບບນີ້ໃຊ້ບໍ່ໄດ້. ຄັນເຈົ້າບໍ່ຈ່າຍເຕັມ ເຈົ້າເປັນຫຍັງຄືບໍ່ບອກຂ້ອຍແຕ່ທີແລກ? ຂ້ອຍຊິໄດ້ບໍ່ຊື້. ພໍຂ້ອຍຖືກແລ້ວຊິມາບອກວ່າຈ່າຍເຄິ່ງດຽວ, ຂ້ອຍບໍ່ຍອມເດີ, ຂ້ອຍບໍ່ໃຫ້ເຈົ້າແລ້ວ. ຄັນຊັ້ນ ເຈົ້າຄືນເງິນຂ້ອຍມາເລີຍ, 120 ທີ່ຂ້ອຍຊື້ໄປນະ ຄືນຂ້ອຍມາເລີຍ. ໂອນຄືນມາດຽວນີ້. ຄັນເຈົ້າບໍ່ຈ່າຍຂ້ອຍເຕັມ, ຂ້ອຍກໍບໍ່ເອົາ. ເອົາທຶນຂ້ອຍຄືນມາ. ຂ້ອຍບໍ່ແມ່ນຄົນໂງ່ນະຄະ ຊິໄດ້ມາເວົ້າແບບນີ້. ເຫັນຂ້ອຍເປັນແບບນີ້ ຂ້ອຍບໍ່ໂງ່ນະຄະ. ເຈົ້າໂອນທຶນຂ້ອຍຄືນມາເລີຍ 120 ຖ້າບໍ່ຈ່າຍເຕັມ ເທົ່ານັ້ນລະ. ເຮີ້ຍ ອີ່ຫຍັງວະ? ເຮົາຖືກຕັ້ງ 120 ໄດ້ຕັ້ງໝື່ນພຸ້ນເດ້ພີ່ນ້ອງ, ຊິມາບອກວ່າຈ່າຍເຄິ່ງດຽວ ຈ່າຍ 5,000 ບໍ່ໄດ້. ຂ້ອຍນະບໍ່ແມ່ນຄົນໂງ່, ຂ້ອຍບໍ່ໃຫ້ແລ້ວດອກ. ຈັ່ງໃດກໍຕ້ອງໂອນເງິນຂ້ອຍຄືນມາ 120 ນະ, ໂອນຄືນມາໃຫ້ຂ້ອຍດຽວນີ້ເລີຍ. ແມ່ນບໍ່ພີ່ນ້ອງ? ເຮົາບໍ່ໄດ້ໂງ່ເດີ, ແມ່ນບໍ່?